କିଏ କହେଲା ଜାଣିଛୁ? କିଏ କହେଲା? ଆମର ପୁରୁଣା ଥିଲେ। ହଁ। କିଏ ଜାଣିଛୁ? କିଏ? ଆମର ତାମାନେ କନ୍ଧୁଆ ବୋଲନ୍। କନ୍ଧୁଆ। ତାର କଥାଟା। ହଁ, ହଁ, ହଁ। ଓର୍ ଭାଇ ଓ! ଓର୍! ଗାଁ ଚରବେ ଉଲକି ସୁଲକି, ଭଇଁ ଚରବେ ଦୁବେ। ଦୁବେ। ଆର୍ ବୁଢ଼ୀ ଭଇଁସ କେ ଲଡ଼କା ମାନେ ଚୋରଥାବେ ଲୁବେ। ଏ ସାଉତେ। ଓ। ଇଟା ହଉଛେ ଆମର ହୁତ୍କି। ହଁ। ଆଁ? ହଁ। ଗାଁ ଚରବେ ଉଲକି ସୁଲକି, ଭଇଁ ଚରବେ ଦୁବେ। ଦୁବେ। ଗାଁ ଚରବେ ଉଲକି ସୁଲକି, ଭଇଁ ଚରବେ ଦୁବେ। ଦୁବେ। ଆର୍ ବୁଢ଼ୀ ଭଇଁସ କେ ଲଡ଼କା ମାନେ ଚୋରଥାବେ ଲୁବେ। ଏ ମା। ମା ନି ବଲ୍, ମା ନି ବଲ୍, ମା ନି ବଲ୍, ବୁଆ ବଲ୍। ସତେ? ଓ। ଧମକ ଟେ ଦେଲ ହୋ ମତେ। ଧମକ। ଚିଚିରି ହେଇ ପଡଲି ହୋ। ଆରମ୍ଭ ହଉଛେ। ହାଁ? ଆରମ୍ଭ ହଉଛେ। ମା ମତେ ନି ଧମକାବୁ ଗୋ। ମା ବୋଲ କନିଆ। ହାଁ? ମା ବୋଲୁଛେ। ମା ତୁମେ ମଙ୍ଗଳା ଦିଛୁ କେନି ଗୋ? ହଁ। ଭୁଷୁବର ମା। କିଏ ଆଉ ଏଟା? ହଁ। ଭୁଷୁବର ବୁଆ। ଭୁଷୁବର ବୁଆ? ହଁ। ତା ସେ ଭୁଷୁଡୁ କାଁ ବୋ? ଭୁଷୁଡୁ ବୁଆ। ହାଁ? ହଁ। ସାଉତେ? ହଁ। ଇଟା ବଏଲୁ? ହଁ। ଏଟା କମଲ ଘର ପାର ବଏଲୁ ଇଟା। ହଁ। ଗୋର ପାର। ଗୋର ପାର। ଆର୍ ଯୁଡ଼େ ପାର ବୟା ତ ଦେଖି ଟିକେ। କା ପାର? ହାଁ? କା ପାର? କା ପାର? ହଁ। ଆମର ଭେନ, ଭେନ, ଭେନ। ଭେନ ମାନେ? ଭେନ ମାନେ ଜାନୁ? ନାଇଁ, ନାଇଁ। ଭେନ ମାନେ ସିଷ୍ଟର। ସିଷ୍ଟର ମାନେ? ସିଷ୍ଟର ମାନେ ମୋର ବୁହେନ। ବୁହେନ। ଜୁହାର। ସିଷ୍ଟର ଭେନ ବୋଲୁଛେ। ବୁହେନ ବୋଲବୁ ରେ କନିଆ। ହେଁ? ବୁହେନ ବୋଲବୁ। କନିଆ ବୁଝୁ? କମିଆ ବୋଇଲି। ଆର୍ ଗୁଟେ ଜାଣିଛୁ? ହେଁ? ଆର୍ ଗୁଟେ କହ। କାଣା? ମୋର ୟା। ୟା ମାନେ? ୟା ମାନେ ମଦର। ମଦର ମାନେ? ମୋର ମା। ତୁଇ ଗୋର ଲୋକ୍ ନାଇଁ ସେ। କେନ୍ତା? ତୁଇ ସେ ଟାଣର ଲୋକ୍, ଲବା ନା। ଲବା ନା। ଲବା। ଲଢୁଛେ ରେ? ହଁ। ଏ ବିଲା। ଏନ୍ତା ନାଇଁ ସେ। ଏ ଲବାନ ମାନେ ବୁହେନ କେ ୟା ବୋଲସନ୍, ଏ ବୁହେନ କେ ଭେନ ବୋଲସନ୍, ଆରୁ ମା କେ ୟା ବୋଲସନ୍। ହଁ, ତୋର ବୁଆ ବୋଲସନ୍ ଶଲା। ଆର୍ ତୁଇ ଶଲା ଗୋର ଲୋକ୍ ନାଇଁ ସେ। ଏନ୍ତା ନାଇଁ ସେ ହୋ। ହଁ। ଆମେ ଟିକେ ଅଛୁ ପଛେ ପଛେ କେନି। ହଁ। ତାର କଥା ଭାଷା ଶୁନି ଶୁନି ସେ ସୁରଟା ହେଇଯାଇଛି ହୋ। ଓହୋ, ହଁ, ହଁ। ସେ ଶୁନ ତ। ହଁ। ଯେ ଆମର ପାର୍ଟି ବଜା ତ ନା। ସବୁ ମେସେଜ ଦେମି। କୃଷ୍ଣ ବନେଲେ। ମେସେଜ ଦେମି। ହଁ, ଫ୍ୟାମିଲି, ଫ୍ୟାମିଲି। ଏକା କାଦୋ ହେଇଯିବା। କାଦୋ କର ରେ। ହଁ, କାଦୋ, ଦେଖ। ଜଗଲ ପାଟା କର।